ປັນມັດສະຈາກຮ້ານ Florist Matcha House ມັນແບບເປີດໃກ້ຄອນໂດມາກໆ ຈົນສັ່ງແບບ pick up ແລ້ວກໍເດີນໄປຫຍິບໄດ້. ສັ່ງເປັນຕົວໂມໂທໂຣະມັດສະໂມຈິເຜືອກ ຫວານນ້ອຍ. ອຸ້ຍ ສີສວຍມາກ. ນີ້ໜ້າຈະເປັນໂມຈິ ແລ້ວກໍເປັນເຜືອກ ແລ້ວກໍເປັນມັດສະ ໃຊ້ນົມໂອດ. ຕົວນີ້ຈະເປັນນົມໂອດ. ເຂົາໃຫ້ນ້ຳແຂງມາດ້ວຍ. ວ້າວ 10 ກ້ອນ ຊິກແພັກຫຼືເປົ່າເອງ? ແລ້ວເຮົາກໍມີຫຼອດຂອງເຮົາເອງ ເພາະວ່າດຽວເຕົ່າຕາຍ. ໂອ້ຍ ເຜືອກຫອມມາກ. ແລ້ວຕົວເຜືອກເອງກໍຄືຫວານຢູ່ແລ້ວດ້ວຍ. ແຕ່ສີສວຍມາກ ເປັນສີທີ່ຈິງໃຈສຸດໆ. ໄມ່ຢາກໃສ່ນ້ຳແຂງເລີຍ ເພາະວ່າເພິ່ງຫາຍຫວັດ. ມັດສະຫອມນົວເລີຍ ກິນກັບໂມຈິຄືແບບ ມັນມີສາມຕົວພ້ອມກັນ ຄືແບບຫວານລົງຕົວ ເຜືອກ ໂມຈິ ມັດສະ. ແລ້ວກໍຊອບທີ່ມັນມີເນື້ອເຜືອກໃຫ້ຄ້ຽວມາກ ຄືມັນຄ້ຽວແບບຄ້ຽວເພີນອະ ຄືມັນກຳລັງພໍດີ ມັນຄ້ຽວແລ້ວມັນແບບເພີນມາກໆ. ແລ້ວກໍລົດຊາດກໍຈະແບບນົວໆ ສະຫຼຸບວ່າມັນໄມ່ຫວານຈົນເກີນໄປ ແຕ່ວ່າມັນຕ້ອງຜະສົມໃຫ້ມັນເຂົ້າກັນກ່ອນ ແລ້ວກໍຄ່ອຍກິນ. ແລ້ວຄືມັນມີເນື້ອໃຫ້ແບບຄ້ຽວຕະຫຼອດເວລາ ມັນແບບເລີດ ດີຕໍ່ໃຈມາກ ຮິວໃຈສຸດໆ.